नमस्ते मोर प्रिय कुनाकुनी छात्र मानक आज अखिल विश्व गायत्री परिवार तरफ तथा श्रीराम प्रज्ञामंडल तरफ समस्त को अनेक अनेक शुभेच्छा। आज कोरोना महामारी विश्व महामारी दुर्भिक्ष आम समस्ते संकल्प समस्त इच्छा शक्ति समस्त दृढ़ आत्मबल कर्तव्य निष्ठार आम समस्ते आज घरे रहीचे महामारी को सम्मान देचे आ समस्ते मिलीमिशी परिवार भितर हस खुशी रहीचे। एथिबे समस्ते सरकार का नियम को मानिबा घरे रहिबा सुस्थ रहिबा आउ हाथ धोइबा हाथ धोईकरी साबुन रे धोइबा बाहर गले धोइबा बाहर आसिले धोइबा। आसु से परिवार श्रीराम ज्ञान मंदिर आपण पाखक नहीं आसी आज ये षष्ठ पाक दशम श्रेणी पाई एक महत्वपूर्ण कालांश पद प्रकरण विशेष्य पुनः श्रीराम ज्ञान मंदिर बालिया तरफ आपण मान अनेक अनेक शुभेच्छा। आपण मैंने आम यूट्यूब चैनल को सब्सक्राइब करंतु श्रीराम ज्ञान मंदिर बालिया को सेठारे समस्त विषय सूचना पाइपर। आज नुआ एक चैप्टर पढ़ा पुनः पद प्रकरण आउ विशेष्य ध्यान देवा पिला माने आज ये जो पद प्रकरण कथा आम पढ़ुचे ये पद प्रकरण आउ विशेष कहले आम कौन बुझा पद कथा आगे आगे बुझा तापर आम विशेष कथा जावा पिला पद कथा आम प्रथमरू आम एक कथा आलोचना करेचे जेकोसी प्रकार कौन अनुभूति धारणा घटना विचार कथा को आम यदि मन पकईवा से विभिन्न प्रकार भाव जागत हुए जानछुप गोटे पछु गोटे ता पछु गोटे ये पछु पछ मन में बहुत भाव कौन आमर जना पड़े। तो वक्ता रूप में आम मनर भाव को सदाबले अन्य जन पाखे प्रकाश करें अन्य जड़े आमको तुम श्रोता भाग शुणी था वक्ता और श्रोता मध्य एक भावर विनिमय श्रोता मध्य भावर विनिमय संचार करता है। तेणु परस्पर मध्य भावर संचरण और विनिमय कार्यटी जहाँ माध्यम संपादित होता है ताको हम कहवा भाषा बुझेगा ताको हम कौन कहवा भाषा कहवा ध्यान दियो। तेणु ताको हम कहवा कौन ना भाषा बोली आम ये पद विशेष्य महत्वपूर्ण तेणु आम जानिले जे वक्ता और श्रोता मध्य कहवा आउ शुणा और बुझा द्वारा भाव विनिमय आ संचार घटी थाए। ये भाव विनिमय संचार को आम कहले भाषा बुझेगा परस्पर मध्य भावर संचरण विनिमय कार्यटी जहाँ माध्यम संपादित होता है ताकू कहती भाषा बुझेगा। किंतु आमे आगुरी जानीचे जे पद्धतिबद्ध भाव में शृंखलित भाव में उच्चारित होता मुख निश्चय भाव ध्वनि संकेत कहते भाषा आम ना प्रथम चैप्टर पढ़ुले प्रथम ध्वनि मुख निश्चित शब्द को आम कहते कौन भाषा कहते एवं गोटे गोटे नियम मिसी थाए तनु जाने मुख निश्चित ध्वनि समूह को लेखिबा पढ़िबा उद्देश्य रे निर्दिष्ट आकार और रूप में दिया जाता है। यही जो रूप को आम कहले वर्ण बा लिपि नहीं देखो आम कहते मुख निश्चित ध्वनि समूह को लेखिबा पढ़िबा उद्देश्य रे निर्दिष्ट आकार और रूप में दिया जाता है ताको आम कहले कौन वर्ण यही रूप को आम वर्ण बा लिपि बोली कही था। किंतु पिला माने जो शब्द मुखरे उच्चारित हुए ताको आम कहले ध्वनि मुख उच्चारित ध्वनि मुख उच्चारित ध्वनि लेखा रूप को आम कहे वर्ण बा लिपि बोली कहूँ। मुखर माने मुहर जो शब्द जो मुखर उच्चारित होम लेखुचे आम कहले वर्ण से कहुई एक बा एकाधिक वर्ण मिलित हो अर्थ प्रकाश कले कहते कौन शब्द कहले तुम कौन कहले शब्द कहले।
बुझेला कौन कहले शब्द कहले बर्तमान पिला माने बर्तमान आसवा कौन मिलित अर्थपुष्कर कहले आम शब्द कहले आम कहले शब्द एकाधिक एक बा एकाधिक एक बा एकाधिक एक बा एकाधिक वर्ण द्वारा गढ़ा जाइथिबा एक बा एकाधिक वर्ण द्वारा गढ़ा जाइथिबा सार्थक शब्द मिलित होई भाव प्रकाश कले ताकू कहती उक्ति ध्यान दियो एक बा एकाधिक एक बा एकाधिक शब्द एक बा एकाधिक वर्ण एक बा एकाधिक वर्ण द्वारा गढ़ा जाइथिबा सार्थक शब्द मिलित होई भाव प्रकाश कले ताकू कहती उक्ति एवं सार्थक ध्वनि होई भाव प्रकाश करुवा उक्ति कहती वाक्य कहती कौन कहती वाक्य कहती कौन कहती ताकू वाक्य तेणु वाक्य हूँ भाषार प्रधान अंग वाक्य हूँ कौन भाषार अंग तेणु भाव प्रकाश से समर्थ सार्थक शब्द गुड़िकर समाहार ही वाक्य होता है आम कर्कट यदि कहवा केतोटी शब्द मिसी मनर भाव प्रकाश कले आम कहवा वाक्य तेणु शब्द शब्द गुड़ पद नुहति वाक्य शब्द भावबोधक हो व्यवहृत हेले ताहाको कहती पद ताको कहती कौन पद कहती ध्यान दियो कहले कौन आम कहले पद कहले हम कहले कौन पद कहले तेणु बर्तमान देखा केते गुड़िए लेखा अच्छी लेखा अच्छी तेणु कत देख क उदाहरण थिबा जो त उ ओ स ए ग अ एगुड़ा अच्छी एगुड़ी गोटे गोटे ध्वनि बास एगुड़िकर अर्थ नाही मुखर केवल उच्चारित होता है एगुड़िक मनर भाव को प्रकाश करें कहीं बुझे ना गुड़िक कहती मनर भाव को प्रकाश करें गुड़ा त उ ख ग देख पिला देख लक्ष्य कर प्रत्येक गोटे अलग ध्वनि गोटा हूँ ओ अ ये दुईटी देख गोटा स्वर ध्वनि आम पढ़ुले स्वर ध्वनि आ व्यंजन ध्वनिर ये भी समस्या होता पिला मन रखिता गोटे एगुड़ी को छाड़ी अलग हो पारे ना तेणु आम जाने ध्वनि बा ध्वनि समार भाषा नुह अलग भाषा कौन केवल अलग नुहति बुझेगा बर्तमान देखा ग कथा सी कौन क्या कथा कौन ग कथा कौन ग कथा कौन कहला से पिला माने देख से ख उदाहरण जहाँ अच्छी ये कौन गछ क युक्त छ पा युक्त इ युक्त अ मिसिक कौन है ना ग युक्त छ पा युक्त है पानी इ युक्त अला कौन इय तेणु ये उच्चारित हेले एगुड़ी को उच्चारण करा जाऊ बा लेखा जाऊ तू आउ ओ तेणु ये जिते आम एपरी उच्चारण लिखन द्वारा कौन सी भाव भावार्थ प्रकाश करूना ये कथा जानिले ये कौन सी भाव कौन करूनी प्रकाश करूनी से आम परवर्ती देखा कमी घर भी देती कि एथुर स्पष्ट प्रमाण मिलला पिला माने कौन प्रमाण मिलला अतएव सार्थक शब्द वाक्य व्यवहृत हेले कौन कहले अतएव सार्थक शब्द वाक्य व्यवहृत हेले
ନା ବାକ୍ୟରେ ବ୍ୟବହାର ହେଲେ ତାହାକୁ କ'ଣ କହନ୍ତି? ପଦ କହିଲେ। ଆଉ କ'ଣ କହିଲେ ଆମେ? ପଦ କହିଲେ। ସାର୍ଥକ ବାକ୍ୟ ଶବ୍ଦ ବାକ୍ୟରେ ବ୍ୟବହୃତ ହେଲେ ଆମେ ତାକୁ କହିବା ପଦ। ବୁଝିଲା? କାହିଁକିନା ବାକ୍ୟ ବ୍ୟବହାର ହେବା ଦ୍ୱାରା ତୁ ଓ ସେ ଗଛରେ ପାଣି ଦିଅ ବୋଲି ଆଦି ପଦ ଗୁଡ଼ିଏ ଅଛି। ତେଣୁ ଆମେ ଯେଉଁ ପଦ କଥା ପଢ଼ୁଥିଲେ ଏଥିରୁ ଜାଣିଲେ ଯେ କ'ଣ ବାକ୍ୟରେ ଅତେ ସାର୍ଥକ ଶବ୍ଦର ବାକ୍ୟରେ ବ୍ୟବହୃତ ହେଲେ କେମିତି ଉଦାହରଣ ଯିବ ନା ଆମ ଗାଁରେ ସ୍କୁଲଟିଏ ରହିଛି। ତେଣୁ ଆମେ ସହଜେ ପାଠ ପଢ଼ୁଛୁ। ଆମ ଗାଁରେ ସ୍କୁଲଟି ରହିଛି। ଆମ ଗାଁରେ କ'ଣ ରହିଛି? ସ୍କୁଲ ରହିଛି। ଯେ ଆମ ଗାଁରେ କ'ଣ ରହିଛି? ସ୍କୁଲ ରହିଛି। ତେଣୁ ଏଥିରୁ ଆମେ ଜାଣିଲେ ଯେ କ'ଣ ଗଛ ହଉ ବା ଗାଁ ହଉ ବା ଯେଉଁଠି ବି ଆମେ ଦେଖୁଛେ ଏ ପାଞ୍ଚଟି ଶବ୍ଦକୁ ଆମେ ଦେଖୁଛେ ପାଠ ପଢ଼ିଛୁ ବୋଲି ଏଥିରେ ରହୁଛୁ। କିନ୍ତୁ ଗାଁ ସ୍କୁଲ ଗୁଡ଼ା ଆମେ ଦେଖୁଛେ ନା ନାହିଁ। ତେଣୁ ଏଇ ଶବ୍ଦ ବ୍ୟବହାର ଦୁଇଟି ଦିଗରୁ ଆମେ ଦେଖୁଛେ ଶବ୍ଦରେ କିଛି ଯୋଗ ହୋଇନାହିଁ। ଅନ୍ୟ ଦିଗଟି ହେଉଛି ଶବ୍ଦର କିଛି ଯୋଗ ହୋଇନାହିଁ। ଅର୍ଥାତ୍ ଏଗୁଡ଼ିକ ମୂଳ ରୂପ ଅବିକଳ ଗ୍ରହଣ କରି ବାକ୍ୟରେ ପଦ ରୂପେ ବ୍ୟବହାର ହେଉଛି। ବୁଝିହେଲା? ତେଣୁ ନେକ୍ସଟ କ୍ଲାସ୍ ଦେଖିବା। ଦେଖନ୍ତୁ ଏଥିରେ କିଛି ଏତେ ଗୁରୁତ୍ୱ ନାହିଁ। ଏତେ ଲେଖା ହେଇଛି ଯେ ଏପରି ଆଉ କେତୋଟି ଉଦାହରଣ ଅଛି ଫୁଲରେ ଗାଁଠୁ ଫୁଲରେ କ'ଣ ଗାଁଠୁ ଗଛ ଦ୍ୱାରା ମଣିଷ ଦ୍ୱାରା ଏଗୁଡ଼ିକୁ ଏଥିରୁ ଜାଣିଲେ ଯେ ଭାଷା ବ୍ୟବହାର କାଳରେ ବାକ୍ୟରେ ଯେତେ ଶବ୍ଦ ବ୍ୟବହାର ହୋଇଥାଏ ବାକ୍ୟରେ ଯେତେ ବ୍ୟବହାର ହୋଇଥାଏ ତାର ଆବଶ୍ୟକ ଅନୁସାରେ କିଛି ଲାଗିଥାଏ। ତେଣୁ ଆମେ ଜାଣିଲେ ଶବ୍ଦରେ କିଛି ଯୋଗ ହୋଇଥାଇ ଥାଉ ବା ହୋଇନଥାଉ ତା ବାକ୍ୟରେ ବ୍ୟବହୃତ ହେଲେ ହୋଇ ଭାବ ପ୍ରକାଶ କଲେ ତାହାକୁ ଆମେ କହିବା ପଦ। ତାକୁ ଆମେ କ'ଣ କହିବା? ନା ପଦ। ବର୍ତ୍ତମାନ ସବୁଠୁ ଗୁରୁତ୍ୱପୂର୍ଣ୍ଣ କଥା ଆମେ ପଢ଼ିବା। ଏବେ ତ ପ୍ରଶ୍ନ ଆସୁଛି ଯେ ପ୍ରାତିପାଦିକ ଆଉ ପ୍ରକୃତି ଆଉ କ'ଣ କହନ୍ତି? ବାକ୍ୟରେ ବ୍ୟବହୃତ ସାର୍ଥକ ଶବ୍ଦର ମୂଳ ରୂପକୁ କହନ୍ତି କ'ଣ? ପ୍ରାତିପାଦିକ। ବାକ୍ୟରେ ବ୍ୟବହୃତ ହେଉଥିବ ସାର୍ଥକ ଶବ୍ଦକୁ ଆମେ କହିବା କ'ଣ? ପ୍ରାତିପାଦିକ। ଏ ପ୍ରାତିପାଦିକରେ କିଛି କ'ଣ ରହୁଛି? ନା ବିଭକ୍ତି ରହୁଛି, ସୂଚକ, ଚିହ୍ନ, ପ୍ରତ୍ୟୟ, ଅନ୍ୟ ବର୍ଣ୍ଣ ଲାଗି ନଥାଏ। ତେଣୁ ପ୍ରାତିପାଦିକ ଶବ୍ଦର ମୂଳ ରୂପ ବା ମୂଳ ଶବ୍ଦ ଭାବରେ ବିବେଚନା କରାଯାଏ। ଯେକୌଣସି ଆମେ ଶବ୍ଦ ଦେଖୁଛେ ତା ମୂଳରେ ଥିବ କିଏ? ସେ ପ୍ରାତିପାଦିକ ଶବ୍ଦ ଥିବ। ତେଣୁ ଆମେ ଜାଣିଥିବୁ ପ୍ରମାଣ ମିଳିଲା ଅନ୍ୟ ଶବ୍ଦ ବା ବର୍ଣ୍ଣାଦି ସୂଚକ ଏହା ସହିତ ମିଶି ବା ଯୋଗ ହୋଇ ଯୌଗିକ ଶବ୍ଦ ରୂପ ଗଠନ ହୋଇପାରିଥିବାରୁ ଶବ୍ଦର ମୂଳ ରୂପ କହନ୍ତି ପ୍ରାତିପାଦିକ। ମୁଁ ଯଦି ପ୍ରଥମରୁ କହୁଥିଲି ଗଛରେ ଫୁଲଟିଏ ଫୁଟିଛି। ତେଣୁ ଏଠି ମୂଳ ରୂପ କିଏ ହେଲେ? ଗଛ। ଗଛରେ ଏଗୁଡ଼ି ହେଲା ପ୍ରତିପାଦିକ। ବୁଝିଲା? ବୁଝିଲେ? ଏଗୁଡ଼ି ହେଲା କ'ଣ? ପ୍ରତିପାଦିକ। ତେଣୁ ଆମେ ବର୍ତ୍ତମାନ ଦେଖିବା ପ୍ରତିପାଦିକ। ତେଣୁ ଏଠୁ ଆସୁଛି ଭାବ ପ୍ରକାଶ କାଳରେ ଆମେ ଯେଉଁ ଶବ୍ଦ ଗୁଡ଼ିକୁ ପଦରୁ ବ୍ୟବହାର କରିଥାଉ ତହିଁରୁ କେତେକ ପଦ କାର୍ଯ୍ୟକୁ ବୁଝାଏ। ଏହି ପ୍ରକାର ଶବ୍ଦକୁ ଆମେ କହୁଛେ କ୍ରିୟାବାଚକ ଶବ୍ଦ। କ'ଣ କହିଲା ଭଲ ବୁଝ? ଭାବ ପ୍ରକାଶ କାଳରେ ଆମେ ଯେଉଁ ଶବ୍ଦ ଗୁଡ଼ିକୁ ପଦ ରୂପେ ବ୍ୟବହାର କରିଥାଉ ଭାବ ପ୍ରକାଶରେ ତହିଁରୁ କେତେକ ପଦ କାର୍ଯ୍ୟକୁ ବୁଝାଏ। ଉଦାହରଣ ଯେଉଁ ରହିଛେ, ପଡ଼ିଛେ, ପାରିଛୁ, ଖାଇବେ ଏଗୁଡ଼ା ଆମେ ଶୁଣିଲେ। ଏ ପ୍ରକାର ଶବ୍ଦକୁ କ୍ରିୟାବାଚକ ଶବ୍ଦ କହିଲେ। ସବୁଠୁ ବଡ଼ ଗୀତ ବାକ୍ୟରେ ଏ ପ୍ରକାର ଶବ୍ଦକୁ କ୍ରିୟାପଦ ବୋଲି କହିଲେ। କ'ଣ କହିଲେ? ଇଏ ଶବ୍ଦ କହିଲେ କ'ଣ? କ୍ରିୟା ଶବ୍ଦ। ତେଣୁ ସାଧାରଣତଃ ପ୍ରତିପାଦ୍ୟ ଗୁଡ଼ିକ ଜାତି, ବସ୍ତୁ, ପଦାର୍ଥ, ଗୁଣ, ପ୍ରାଣୀ, ଅପ୍ରାଣୀବାଚକ ନାମକୁ ବୁଝାଇଥାଏ। ତେଣୁ ମାତ୍ର ଭାବ ପ୍ରକାଶ କାଳରେ ପ୍ରାଣୀ ଓ ଅପ୍ରାଣୀବାଚକ ନାମକୁ ନ ବୁଝାଇ ନିର୍ଦ୍ଦିଷ୍ଟ କାର୍ଯ୍ୟର ପ୍ରକୃତି ଅର୍ଥ ବୁଝାଇଥିବାରୁ
क्रियार मूल रूप हूँ प्रकृति क्रियार मूल है ये क्रियावाचक मूल रूप व प्रकृति कहती धातु कौन कहती धातु कौन कहती तेणु आम जानिले क्रियार मूल रूप हूँ किए से प्रकृति क्रियार मूल रूप है प्रकृति आ प्रकृति हूँ कौन कहते धातु तेणु आम जानिले जो सार्थक सर्वनिम्न मूल रूपटी कौन सी कार्य को बुझाई थाए कौन सी कार्य को बुझाई थाए कहले क्रिया ये क्रियार मूल रूप प्रकृति को कौन धातु क्रियार मूल रूप को कहती धातु कौन कहती धातु कौन कहती धातु तेणु एठू आम जानिले क्रियार मूल को कहले कौन धातु कहले तेणु आम बर्तमान बुझा जेहेतु क्रियार मूल को कहले आम धातु एक नंबर पॉइंट हूँ कौन उभय प्रातिपातिक धातु हूँ शब्दर मूल बा प्रकृति नंबर 2 मूल प्रकृति नामवाचक होते यदि मूल प्रकृतिटा नामवाचक हो प्रकृति बुझिला ना नहीं कौन धातुर धातु हूँ शब्दर मूल प्रकृति आ शब्दर मूल रूप है धातु धातु हूँ शब्द मूल बा प्रकृति तेणु आम जानिले मूल प्रकृति नामवाचक प्राणी बा अप्राणी सूचक होता तहिरे किछि लगी थाउ बा न लगी थाउ ता प्रतिपादिक भाव में व्यवहृत होता है अर्थात शब्द मूलक प्रातिपादिक शब्द रूप में मिश्र रूप में उभय दिगे लगी था फूल फूलरे लिया फूला आदि आम कहे बुझेगा तेणु से कही क्रियामूलक प्रकृति बा धातुरे किना किछि अर्थ कारक सूचक चिन्ह पद प्रत्यय जुग हेले ताहा कौन हो जाए क्रिया पद भाव में व्यवहृत होता है बुझेगा कौन व्यवहृत होता है क्रिया पद व्यवहृत ध्यान दियो बर्तमान पढ़ा ध्यान दियो शब्द आउ पद मध्य पार्थक्य कौन पढ़ा आम शब्द आउ कौन पद मध्य पार्थक्य बुझेगा शब्द क्रिया मध्य कौन पढ़ा साधारणतः शब्द आउ पद मध्य कौन किया साधारणतः शब्द गुड़िक ध्वनि समष्ट मूल रूप साधारणतः शब्द गुड़िक ध्वनि समष्ट मूलक यदि ध्वनि गुड़िक एपट सेपट ही मिशीगले आ शब्द हो पाए ना ध्वनि गुड़िकर मिशी अर्थटी प्रकाश कले आपको आम कह शब्द कह शब्द मात्र यही समान ध्वनि को आम देछि अ प उ अपु अ पु पु अपु तीनों ध्वनि स्वर व्यंजन आ स्वर मिसिकी किंतु अर्थ प्रकाश पाऊन अपुटा शब्द देछि शब्द किसी कौन बुझी हूँ कौन अपु बोले तेणु से यदि आम सजाइबा जमी कहला समान ध्वनि को प उ अ कौन बदला नियम बदल सजाइबा हूँ पुओ कौन हसु उ पु पु प उ पु अ तेणु सार्थक ध्वनि समष्टि ध्वनि तीनोटी मिशी महापुरुषवाचक संतान अर्थ प्रकाश करुच्ची तेणु यह एक सार्थक शब्द तेणु यह एक कौ शब्द एक प्रत्येक शब्दर स्वतंत्र प्रत्येक शब्दर स्वतंत्र निर्दिष्ट अर्थ रही प्रत्येक शब्दर स्वतंत्र निर्दिष्ट अर्थ तेणु एथु जानले एमि सेमिति मिशीगले बाकी भाव विकास ये नहीं बुझेगा तेणु एबे आमे यदि चिंता करिबा तीनोटी जाक उदाहरण जानिले निरर्थक असमर्थ वाक्य नुहति तेणु बर्तमान बुझा जे चारोटी शब्द को आम एपरी भाव सजई देवा कही पाठ मनुष्य को बाट बता शब्द यही वाक्य सार्थक तेणु आम पूर्णांग भावटी प्रकाश पाउथिबारु यह एक सार्थक भावबोधक उक्ति वाक्य हो पाए भाव बर्तमान देखिले कौन देखिले एथुरु जोड़ागला प्रत्येक अंश सार्थक
ସାଧନ ଉପରେ ବ୍ୟବହୃତ ଭାବବୋଧକ କରୁଥିବା ପଦକୁ ଆମେ କହିବା କ'ଣ କ'ଣ ପଦ ବୋଲି କହିବା। କ'ଣ କହିଲେ? ବାକ୍ୟର ପ୍ରତ୍ୟେକ ଅଂଶରେ ସାର୍ଥକ ସାଧନ ରୂପ ବ୍ୟବହୃତ ହୋଇ ଭାବବୋଧ କରୁଥିବା ଶବ୍ଦକୁ କହନ୍ତି ପଦ। ବାକ୍ୟର ପ୍ରତ୍ୟେକ ଭାବବୋଧ ଅଂଶ ହିଁ କରନ୍ତି ତ। କିନ୍ତୁ ଆମେ ଓଡ଼ିଆ ଯେତେ ଭଙ୍ଗୀରେ ଯେତେ ପ୍ରକାର ବାକ୍ୟ ଆମେ କରିଥାଉ ସବୁରେ ଶବ୍ଦ ବା ଧାତୁ ମୂଳକ ପ୍ରତ୍ୟୟଟି ପ୍ରତ୍ୟୟଯୁକ୍ତ ହୋଇଥାଏ। ବୁଝିହେଲା? ଆମେ ସେଥିପାଇଁ ଏତେ ଗୁଡ଼ା ଆମେ ପଢ଼ିବା ପୂର୍ବରୁ ଏଥିପାଇଁ ଆମେ ପଢ଼ିଲେ ବାକ୍ୟରେ ଯେତେ ଆମେ ପଦ ଦେଖୁଛେ, ବାକ୍ୟରେ ଯେତେ ପ୍ରକାର ପଦ ବ୍ୟବହାର କରୁଛେ ସେଗୁଡ଼ିକୁ 5 ଭାଗରେ ବିଭକ୍ତ କରାଯାଇଛି। 5 ଭାଗ। ତାହେଲେ 5 ଭାଗରେ ଆମେ କେମିତି ଜାଣିବା କ'ଣ କ'ଣ? 5 ଏକ ହେଲା ବିଶେଷ୍ୟ, ସର୍ବନାମ, କ'ଣ ପ୍ରିୟ ଆଉ କ୍ରିୟା। କ'ଣ କହିଲେ? ବିଶେଷ୍ୟ, ସର୍ବନାମ, କ'ଣ ଅବ୍ୟୟ, ଆଉ ହେଲା କିଏ? କ୍ରିୟା। କିଏ ହେଲା? ଧ୍ୟାନ ଦିଅ। ବର୍ତ୍ତମାନ ତେଣୁ ଏକ ହେଲା କ'ଣ? ବିଶେଷ୍ୟ, ସର୍ବନାମ ହେଲା କ୍ରିୟା। କଥା ପିଲାମାନେ ମନେ ରଖ, ଯେଉଁ 5ଟି ଆମେ ଦେଖିଲେ ବିଶେଷ୍ୟ କ୍ରିୟା, ଆମେ 5 ପ୍ରକାର ଧ୍ୟାନ ଦିଅ। ଆମେ ଯେଉଁ 5 ପ୍ରକାର ଦେଖୁଛେ ଏଠି, ଆମେ ଯେଉଁ 5 ପ୍ରକାର ପଦ ମଧ୍ୟରୁ ବିଶେଷ୍ୟ, ବିଶେଷଣ, ସର୍ବନାମ, ଅବ୍ୟୟପଦ ଇଏ ସମସ୍ତଙ୍କର ମୂଳ ରୂପ ହେଉଛି କ'ଣ? ପ୍ରାତିପାଦିକ। କ'ଣ ତା ମୂଳ ରୂପ? ପ୍ରାତିପାଦିକ। ସେଥିପାଇଁ କୁହାହେଇଛି କାର୍ଯ୍ୟସୂଚକ ପଦ, କାର୍ଯ୍ୟସୂଚକ ପଦର ମୂଳ ପ୍ରକୃତି ହେଉଛି କ'ଣ? ଧାତୁ। କିଏ ହେଉଛି? ଧାତୁ। ବୁଝିହେଲା? ଆସ ବର୍ତ୍ତମାନ ସବୁଠୁ ମହତ୍ୱପୂର୍ଣ୍ଣ ଟପିକ୍ ହେଲା ପଢ଼ିବା ଆମେ କ'ଣ? ବିଶେଷ୍ୟ। କ'ଣ ପଢ଼ିବା ଆମେ? କ'ଣ ପଢ଼ିବା ଆମେ? ବିଶେଷ୍ୟ। ବିଶେଷ ପିଲାମାନେ ଆମେ ଜାଣିଛେ ଇଂଲିଶ ଟର୍ମ ଅଛି ନାଉନ୍, ତାକୁ କୁହନ୍ତି ଆମେ ନେମିଂ ୱାର୍ଡ଼। କ'ଣ କହନ୍ତି ତାକୁ? ନେମିଂ ୱାର୍ଡ଼। କ'ଣ କହନ୍ତି? କ'ଣ? ନେମିଂ ୱାର୍ଡ଼। ବାସ୍। ବର୍ତ୍ତମାନ ପିଲାମାନେ ଦେଖ କେତେ ଗୁଡ଼ିଏ ଶବ୍ଦ ତଳେ ଦେଇଛି। ଅଗଷ୍ଟ, ଛାତ୍ର, ବାଦୀ, ବିଦ୍ୟାଳୟ, ଗୋପବନ୍ଧୁ, ଚୌକି, ଏ ଗୋଟେ ଶବ୍ଦ ସବୁ ଦେଇଛି। କେତେ ଗୁଡ଼ିଏ ଶବ୍ଦ ଦେଇଛି। ତ ମୁଁ ତମକୁ ସର୍ଟକଟ୍ରେ କହିବି, ଆମେ ବାକ୍ୟ ଆମେ ବିଶେଷ ଆମେ କାହାକୁ କହିବା ନା ବିଶେଷ୍ୟ ଆମେ ତାକୁ କହିବା। ଦେଖ ପିଲାମାନେ ଯେଉଁ ନାଁ ଦେଇଛି, ଯେଉଁ ପଦର କୌଣସି ସଂଜ୍ଞା, ଯେଉଁ ପଦର କୌଣସି ସଂଜ୍ଞା, ଯେଉଁ ପଦ କୌଣସି ପ୍ରକାର ସଂଜ୍ଞା ହୋଇଥାଏ, ମୁଖ୍ୟ କଥା କହିଲେ ନାମକୁ ବୁଝା ପଡ଼େ ବିଶେଷ ପଦ। କହିଲେ ବିଶେଷ୍ୟ, ତେଣୁ ବିଶେଷ ପଦ ଆମେ ତାକୁ କହିବା ଯେ ନାମ ସହିତ ପଦାର୍ଥ, ଗୁଣ, ଜାତି, ଅବସ୍ଥା, କ୍ରିୟା, ଭାବ, ପ୍ରାଣୀକୁ ଅନ୍ୟମାନଙ୍କ ଠାରୁ ଚିହ୍ନାଏ, ଆମେ କହିବା କ'ଣ? ବିଶେଷ୍ୟ ପଦ। କିନ୍ତୁ ତମକୁ କହିଲେ ସର୍ଟକଟ୍ରେ କହିଲେ ନାମକୁ ବୁଝାଇଲେ ବିଶେଷ୍ୟ। ନାମ ଗୁଡ଼ିକ ସାଧାରଣତଃ ସଜୀବ ହଉ ବା ନିର୍ଜୀବ ହଉ ଜାତି, ଗୁଣ, ଅବସ୍ଥା, କାର୍ଯ୍ୟକୁ ବୁଝାଇଥାଏ। ବର୍ତ୍ତମାନ ଆମେ ଏଇ ବାକ୍ୟ ପଢ଼ିଲେ ଆମେ ପ୍ରଥମେ ବିଶେଷ୍ୟ। ବିଶେଷ୍ୟ ହେଲା ଯେଉଁ ପଦ କ'ଣ ନାମକୁ ବୁଝା ପଡ଼ିଲା। ସର୍ଟକଟ୍ରେ କହିଲେ ଆମେ ନାମକୁ ବୁଝା ପଡ଼ିଲା, ତାକୁ ଆମେ କହିଲେ ବିଶେଷ୍ୟ ପଦ। ଏ ବିଶେଷ ପଦ ପିଲାମାନେ ମନେ ରଖିଥାଅ, ଯେକୌଣସି ବ୍ୟକ୍ତି, ପ୍ରାଣୀ, ଜାତି, ବସ୍ତୁ, ଗୁଣ, ଅବସ୍ଥା, କ୍ରିୟାର ନାମକୁ ନିର୍ଦ୍ଦିଷ୍ଟ ବୁଝା ପଡ଼େ, ତାକୁ ଆମେ କହିବା ପଦ। ଏ ବିଶେଷ ପଦକୁ 5 ଭାଗରେ ବିଭକ୍ତ କରାଯାଇଛି। 5 ଭାଗରେ। ଏକରେ ନାମବାଚକ, ବାଚକ, ଜାତିବାଚକ, କ୍ରିୟାବାଚକ, ଆଉ ହେଲା କ'ଣ? ବାସ୍ତୁ ବାଚକ। କ'ଣ ହେଲା? ବସ୍ତୁ। ମତେ ସର୍ବପ୍ରଥମେ ପଢ଼ିବା ଆଜି ନାମବାଚକ। କ'ଣ ପଢ଼ିବା ଆମେ? ନାମବାଚକ, ସଂଜ୍ଞାବାଚକ, ବିଶେଷ।
ପିଲାମାନେ ଏଠି ଦେଖ ଗୋଟେ ଏକ୍ଜାମ୍ପଲ୍ ଗୋଟେ ଦିଆହେଇଛି ଯେ ସୁରେଶ ପରି ପରେଶ ବି ଭଲ ଖେଳେ ଆଉ ପଢ଼େ। ମୁଁ ଉଦାହରଣ କହିବି ଲକ୍ଷ୍ମୀ ପରି ପିତା ବି ଭଲ ଖେଳେ ପଢ଼େ। ଏଠି କହିଛି ମହାନଦୀ ଆଉ ବୈତରଣୀ ତୁଳସୀ ବେଲ ସାହାଡ଼ା ଗଛକୁ ଆମେ ପୂଜା କରୁ। କି ରାମାୟଣ ମହାଭାରତ ଭାଗବତ ଭାଷା ଆମେ ମହାନ କରିବା। ଲକ୍ଷ୍ୟ କରୁଛ ସୁରେଶ ଆଉ କହିଛି କ'ଣ ନା କହିଛି। ତେଣୁ କିଏ ନଦୀକୁ ବୁଝଉଛି, କିଏ ସ୍ୱତନ୍ତ୍ର ଗଛକୁ ବୁଝଉଛି, କିଏ ଗ୍ରନ୍ଥକୁ ବୁଝଉଛି। ଏ ସବୁ ଯେତେ ବୁଝଉଛି ଆମେ ସେଠୁ ଗୋଟେ ପ୍ରମାଣ ପାଇବା ଯେ ପ୍ରାଣୀ ହଉ ବା ଅପ୍ରାଣୀ ହଉ, ପ୍ରାଣୀ ହଉ ବା ଅପ୍ରାଣୀ ହଉ, ସମସ୍ତ ସମଷ୍ଟିକୁ ବା ସମୂହର ଅଂଶ ବିଶେଷ ନାମକୁ ହିଁ କହନ୍ତି କ'ଣ କହନ୍ତି। ତେଣୁ ଯେଉଁ ପଦ ଗୁଡ଼ିକ କୌଣସି ନିର୍ଦ୍ଦିଷ୍ଟ ବ୍ୟକ୍ତି ଦେଶ ଫୁଲ ଫଳ ସହର ନଦୀ ପୁସ୍ତକ ଲେଖକ ଇତ୍ୟାଦି ଏକକ ନାମକୁ ବୁଝାଏ ତାହାକୁ କୁହନ୍ତି ନାମବାଚକ। ତାକୁ ନାମବାଚକ ବୁଝିହେଲା। ଯେଉଁ ପଦ ଗୁଡ଼ିକର କୌଣସି ନିର୍ଦ୍ଦିଷ୍ଟ ବ୍ୟକ୍ତି ହଉ ଦେଶ ଫୁଲ ଫଳ ସହର ନଦୀ ଆଦି ଇତ୍ୟାଦି ବୁଝା ପଡ଼େ ତାକୁ କୁହନ୍ତି କ'ଣ ନାମବାଚକ। ତେଣୁ ଆମେ ଜାଣିବା ନାମବାଚକ ବିଶେଷ୍ୟ ଜଣେ ବ୍ୟକ୍ତି ବା ମନୁଷ୍ୟକୁ ବୁଝେଇଲେ ତାକୁ ଆମେ କହିବା କ'ଣ ବ୍ୟକ୍ତିବାଚକ। ଦେଖୁଛନ୍ତି ରାମ ସୀତା ଦେଉଳି ଗୋଡ଼ି ଗୋଧି ତାପରେ ତାହା। ତେଣୁ କୌଣସି ନିର୍ଦ୍ଦିଷ୍ଟ ପ୍ରାଣୀର ନାମକୁ ବୁଝାଇଲେ କହନ୍ତି ପ୍ରାଣୀବାଚକ। ଏ ନିର୍ଦ୍ଦିଷ୍ଟ ପ୍ରାଣୀ ଯଦି ବୁଝେଇବା ପ୍ରାଣୀବାଚକ ବିଶେଷ୍ୟ। ଆଉ ଯଦି ନିର୍ଦ୍ଦିଷ୍ଟ ଜଳରାଶିକୁ ବୁଝେଇବା ବାଳୟ ମହାନଦୀ ରାଜମହଲ କୋହିନୂର ପରି ଅପ୍ରାଣୀବାଚକ। ନାମବାଚକ ବିଶେଷକୁ ଗୋଟେ ପ୍ରାଣୀବାଚକ ବିଶେଷ୍ୟ, ଗୋଟେ ହେଉଛି କ'ଣ ଅପ୍ରାଣୀବାଚକ। ବର୍ତ୍ତମାନ ଦେଖ ମୁଁ ଦେଇଛି ଦେନ୍ ଯିବା କ'ଣ ଜାତିବାଚକ। ଆମେ ଗଲେ ନାମବାଚକ ବିଶେଷ ଗଲେ ନା ନାହିଁ। ନାମବାଚକ ବିଶେଷ ପରେ ଆମେ ଆସିବା କୋଉ ବାଚକ ନାମବାଚକ ବିଶେଷକୁ ଆମେ ସୂଚକ ପଦ ଲଗାଇ ସଦାବେଳେ ବ୍ୟବହାର କଥାନ୍ତୁ ସୂଚକ ପଦ ବ୍ୟବହାର କରି ସୂଚକ ବ୍ୟବହାର କଥା। ସୂଚକ ପଦ ଭାବରେ ଆମେ ବିଶେଷ ପଦର ନିର୍ଦ୍ଦିଷ୍ଟ ପ୍ରକାଶ ଥାଏ। ଏଥିପାଇଁ ଆମେ ଏଠି କହୁଛେ ରମାଟି ଭଲ ଝିଅ, ମଧୁଟାର ମନ ସଫା ନୁହେଁ। ନାଇଁ କେତେ ଗୁଡ଼ିଏ ଏକ୍ଜାମ୍ପଲ୍ ଗୁଡ଼ାକ ଦେଇଛି। ବୁଝିହେଲା ଏଥର। ଦେନ୍ ସେକେଣ୍ଡ ଯିବା କ'ଣ ଜାତିବାଚକ ନିର୍ଦ୍ଦିଷ୍ଟ ଜାତିକୁ ବୁଝେ। ଉତ୍ତମ ଶିକ୍ଷକ ହିଁ ଛାତ୍ରଛାତ୍ରୀମାନେ ଚରିତ୍ର କରନ୍ତି। ଉତ୍ତମ ଶିକ୍ଷକ ମାନେ ଭଲ ଶିକ୍ଷକ। ଗୋଟେ ଜାତି ଯେତେ ଶିକ୍ଷକ ଅଛନ୍ତି ସବୁ ଭଲ ଅଛନ୍ତି। ଅରଣ୍ୟ କମିବାରେ ବାଘ ଭାଲୁ ହାତୀ କମିଗଲା ନାଇଁ। ଇଏ ଗୋଟେ କ'ଣ ଜାତିକୁ ବୁଝେଇଲା। ଗୋଟେ ଜାତି ଏକ୍ଜାମ୍ପଲ୍ ଦେଇଛି। ବର୍ତ୍ତମାନ ଆମେ ଦେଖିବା ବାକ୍ୟରେ ଯେଉଁ ବିଶେଷ୍ୟ ପଦର କୌଣସି ନିର୍ଦ୍ଦିଷ୍ଟ ଜାତି ନାମକୁ ବୁଝାଇଥାଏ ସେ ପଦକୁ ଆମେ କହିବା ଜାତିବାଚକ। ନିର୍ଦ୍ଦିଷ୍ଟ ଜାତିକୁ ବୁଝେଇବ। ତେଣୁ ଜାତି କହିଲେ ସମୁଦାୟ ବା ସମ ଶ୍ରେଣୀର ବର୍ଗକୁ ବୁଝାଏ। ଜାତି ନିର୍ଦ୍ଦିଷ୍ଟ ବର୍ଗ ସମୁଦାୟ ସମୂହକୁ ବୁଝାଏ। ନଦୀ କହିଲେ ମହାନଦୀ, ଗା ଗୋଦାବରୀ କୃଷ୍ଣ। ତେଣୁ ଇଏ ସବୁ ପ୍ରକାର ନଦୀ ଜଳଧାର ନାମ ପରିଚିତ। କହିଲେ କିଏ କହିଲେ ଭାରତ ପାକିସ୍ତାନ ଆଉ ଚୀନ। କହିଲେ କିଏ ହେଲା ଭାରତ ପାକିସ୍ତାନ ଆଉ କେତେକ ସଜୀବ ବିଶେଷ ଜାତିବାଚକ ନାମ ରହିଛି। ତୁ କି ସାପ ମାଛ ଆଉ ଗାଈ। କିନ୍ତୁ ଯଦି ଆମେ ନିର୍ଜୀବ କଥା ପଢ଼ିବା କହି ପର୍ବତ ସାଗର ଗାଁ ନିର୍ଦ୍ଦିଷ୍ଟ ମାନେ
कौन तार जीवन बेले बेले कौन हुए जातिवाचक विशेष्य संज्ञावाचक विशेष्य को हठात चिन्ह हुए ना कारण ये संज्ञावाचक जातिवाचक विशेष भितर जो सामान्य पार्थक्य अच्छी तो जानिले आम उभय तो ये जाना पूर्व आम से विषय कौन करवा तो पे छेड़ी जगुला हरमणि छेड़ी तार प्रिय थिला नदी मध्य गंगा अच्छी एग्जाम्पल एथि से स्पष्ट कर देख एथि स्पष्ट कर जातिवाचक विशेष्य समूह श्रेणीवर्ग गोष्ठी बा जातिर नाम को बुझाए तेणु आम जानले तो नामवाचक संज्ञा विशेष्य यही समजाति निर्दिष्ट अंश गोटी करू नाम को केवल बुझाए बही दे जाति बही जाति कवि मंदिर देवता तेणु ये समस्त जाति ये बही गोटे जाति कवि गोटे जाति ना कहते कवि गोटे जाति कवि से देवता मान गोटे जाति नाम संज्ञा हूँ बही को बही ना भागवत बही कवि किए जगन्नाथ दास मंदिर कि मंदिर राजाणी मंदिर भागवती दास एवं लास्ट को जगन्नाथ बुझेगा तेणु अनेक क्षेत्र देखा साधारणतः व्यक्तिवाचक भाव अनेक क्षेत्र में आम गोटे नामवाचक विशेष जातिवाचक विशेष भाव में व्यवहार करता नाम व संज्ञावाचक विशेषटीर गुण कर्म लक्षण को तुलना करी अन्य जाति ठारे आर आरोप लगाइल जात तो यदि कहला महानदी ओडिशार गंगा ताले गंगा नदी हूँ कौन तीक्ष्ण श्रेष्ठ नदी महानदी ओडिशार गंगा बोली आम महानदी को ओडिशार गंगा बोली कहूचे गंगा गोटे नाम को बुझा पड़ा नदी ध्यान दिए सरोजिनी भारत नाइट्रिक गेम अर्थात यही लोकटी द्वारा आम पर्वत जापारे यही लोक पर्वत शिखर को जाइए से कहला व्यक्तिवाचक संज्ञावाचक विशेषटी निर्दिष्ट संज्ञा को न बुझाई समूह तुलन प्रतिष्ठित हेले विभूत हेले से पद्धति हम जातिवाचक विशेष कौन हम यही जातिवाचक विशेष प्राणी आउ अप्राणी प्राणी आउ अप्राणी वाचक शब्द गुड़िक विशेषकर ईटा टी आउ टा सूचना था विशेष पद टी एकवचन अर्थ कौन कथा यही देख पे कौन ना साधारण जातिवाचक विशेष पिलाटी खेलुची पिलाटी ताले कौन करुच्ची खेलुची पिला खेलुची खेले ना पिला टी टी अर्थ कह पिला टी खेलुची अनादर अर्थ से पिलाटा कौन तेणु आम जाने निजी पक्ष जातिवाचक विषय निर्दिष्ट अर्थ केवल टा लगी थाए तरटा टीटा फलटा गाड़ीटा तेणु पे मन रख गोटे निर्दिष्ट प्रकार समष्टि आ गोष्ठी को जातिवाचक विशेष ग्रहण करा जाए कहूँ संज्ञावाचक विशेष से जातीय मध्य गोटे अंश संज्ञा बा नामवाचक विशेष समष्टि सूचक साधारण नाम जातिवाचक विशेष भाव में विवेचना करें गोदा ना भार्गवी इत्यादि नल जातीय विशेष नेक्स्ट क्लास बता कौन वस्तुवाचक जा कौन ना जो वाक्य विशेष पद कौन सी निर्दिष्ट वस्तुर नाम को बुझाए ताकू कहती वस्तु जो विशेष पद कौन सी निर्दिष्ट वस्तु बुझे वस्तु से कहूँ वस्तु निर्जीव पदार्थ
ହଁ କ'ଣ ଆଶ୍ରିତ ଜାତିବାଚକ ବିଶେଷ୍ୟ ବିଭିନ୍ନ ଧରଣର ସାଧାରଣ ନାମକୁ ସୂଚିତ କରି ନାମଟି ବିଭିନ୍ନର କ'ଣ ସମସ୍ତକୁ ବିଭିନ୍ନ କ'ଣ ବୁଝିଗଲା ସମସ୍ତ ଖୁସି କ'ଣ ଗଲା ତେଣୁ ଏକ ବା ଏକାଧିକ ତେଣୁ ଏକ ବା ଏକାଧିକ ବସ୍ତୁରେ ନିମିତ୍ତ ଏକ ବା ଏକାଧିକ ବସ୍ତୁରେ ସାଧାରଣ ସମଷ୍ଟି ବୋଧ ଦ୍ରବ୍ୟ ବା ଜିନିଷ ବାଚକ ବିଶେଷ ଅନ୍ତର୍ଭୁକ୍ତ ତେଣୁ ଘର ହଉ ସୁନା ହଉ ଖଟ ହଉ ଏଗୁଡ଼ା ସବୁ କ'ଣ ବାସ୍ତୁବାଚକ ନାମଟି ଯେଉଁ ମୌଳିକ ପଦାର୍ଥକୁ ନେଇ ଗଠିତ ହୋଇଥାଏ ତାକୁ ଭାଗ ଭାଗ କଲେ ବି ମୂଳ ରୂପରେ ବୁଝିଥାଏ ଆପୁଲ କ'ଣ ଖାଉତି କାଠ ଚୌକିଆ କ'ଣ ସୁନା କାଠ ଆଉ ସୁନା ଆଉ ଏହା ଏକ ବସ୍ତୁବାଚକ ବିଶେଷ୍ୟ ବାଚକ ବସ୍ତୁବାଚକ ବସ୍ତୁବାଚକ ଦେଖିଲ ବସ୍ତୁବାଚକ ସବୁ କିଏ ଅଛି ଦେଖିଗଲ ହଁ କିଏ ଅଛି କାଠ ଆଉ କିଏ ଦେଖ ଲୁହା କ'ଣ ମାଟି କାଠ କଥା ଚିନ୍ତା କରେ କାଠରୁ ତାହେଲେ କ'ଣ ତିଆରି ହେଉଛି ହଁ କି କହିବ ଚୌକି ଆରାମ ଆମେ ବି ବହିଛେ ପ୍ଲାଷ୍ଟିକରେ ବହିଛି କିନ୍ତୁ ଇଏ ଜାତୀୟ ଗୋଟେ କାଠ ଲୁହାର ସେଠି କ'ଣ ହେଉଛି ନା କବାଟ କଂସା କବାଟ କାଠ କବାଟ ରୂପାର ସେଠି ହେଉଛି ମା' ମାନେ ଚୁଡ଼ି ପିନ୍ଧୁଛନ୍ତି ଆଉ ଶଙ୍ଖା ଦେଉଛନ୍ତି ରୂପା ଦେଉଛନ୍ତି ପଥର ବି କାମରେ ନେଉଛି ବୁଝିଲାନି ବସ୍ତୁବାଚକ ଆଉ ଜାତିବାଚକ ମନ କରୁଥିବ ତେଣୁ ପଢ଼ିବା ଗୁଣବାଚକ ବା ଅବସ୍ଥା ଗୁଣବାଚକ ଅବସ୍ଥା ତେଣୁ ଆମେ ଏଥିରୁ ଜାଣିଲେ କ'ଣ ତେଣୁ ଏଥିରୁ ଆମେ ଜଣାପଡ଼ିଲା ଯେ କ୍ରିୟାବାଚକ ବିଶେଷ ସାଧାରଣ ବାକ୍ୟରେ ଆମେ ଦୁଇ ପ୍ରକାର କ୍ରିୟାର ଶବ୍ଦକୁ ରୂପେ ବ୍ୟବହାର କରୁଛୁ ଖାଦ୍ୟ କ୍ରିୟା ହେଲା ସିଦ୍ଧ କ୍ରିୟା ତେଣୁ କ୍ରିୟାବାଚକ ବିଶେଷକୁ ଆମେ ବିଭକ୍ତି କରୁଛେ ଏଇଟା ଗୋଟେ ସାଧ୍ୟ କ୍ରିୟା ସିଦ୍ଧ କ୍ରିୟା କେଉଁ ପଦରୁ କେଉଁ କାଳରେ କେଉଁ ବଚନରେ କେଉଁ ପୁରୁଷରେ ଅନୁସାରେ କାର୍ଯ୍ୟ ସାଧନ ତାକୁ ହେଲା ପଢୁଛି ପଢେ ପଢିବ ପଢିଲା ପଢୁଥିଲେ ଏଗୁଡ଼ା ଆମର ସାଧ୍ୟ ସିଦ୍ଧ କ୍ରିୟା କ'ଣ ଯେଉଁ କ୍ରିୟା ବା ପଦରୁ କାଳ ପୁରୁଷ ବଚନ ଅନୁସାରେ କାର୍ଯ୍ୟ ସାଧନ ପ୍ରକାଶ କରି ନ ପାଇ ନାମଟି କ'ଣ ବୁଝାଏ ଶେଷରେ କ'ଣ ପଢ଼ା ପାଠ ଭୋଜନ ହସ ରକ୍ଷା ହରଣ ଇଏ ଆଦି ଆବଶ୍ୟକ କ୍ରିୟାବାଚକ ଯେଉଁ କ୍ରିୟା ପଦରୁ କାଳ ପୁରୁଷ ଅନୁଭବ କରିପାରିବ ତେଣୁ ଆମେ ଏଥିରୁ ସ୍ପଷ୍ଟ ଜାଣିଲେ ଯେ କ'ଣ ତେଣୁ ବ୍ୟକ୍ତିତ୍ୱ ଭାବରେ ବଚନ ସବୁ କ୍ଷେତ୍ରରେ ସମାନ ଅର୍ଥ ବିଶେଷ ପଦ ଭାବରେ ବ୍ୟବହାର ହେଇଥିଲା ସେଭଳି ସିଦ୍ଧକ୍ରିୟା ଗୁଡ଼ିକ ସାଧାରଣତଃ କ୍ରିୟାବାଚକ ବିଶେଷ ପଦରେ ବ୍ୟବହୃତ ହୋଇଥାଏ ସେଗୁଡ଼ିକ କହନ୍ତି କ'ଣ କ୍ରିୟାବାଚକ ବିଶେଷ ହେଲା
तेणु एथुर आम जानले वाक्य व्यवहृत जो पद गुड़िक कौन निर्दिष्ट क्रिया कार्यर मन को बुझाए ताहाकू कहते कौन क्रियावाचक कौन क्षण कौन कहला वाक्य व्यवहृत जो पद गुड़िक निर्दिष्ट क्रिया कार्य नाम बुझाए क्रिया जमी कही पे देख क्रिया भाई क्रियावाचक विशेष पदर पुरुष अनुसार अलग था मु भोजन करी भोजन करी भोजन करे भोजन कले तुम भोजन क्रियापद भाई क्रियावाचक विशेष पद नहीं तेणु आम जाने धातु पढ़ कौन हम पढ़ा धातु किए ना पढ़ प्रत्यय किए मान चिन्ह बसला कौन ना पढ़ जुत इला पढ़ा देख जुत इला देखला खेल जुत खेल जुत दाद लहर जुत एत गुड़ा शब्द गुड़ा ध्यान दब मन रख तेणु आम जानिले कौन वाक्य क्रियार साधन अवस्थाटी को क्रियापद रूप में निधि नाम कौन कही वाक्य क्रियार साधन अवस्था कहली बिरा राजुक्त होना रांधना तेणु अवस्था क्रियार पद रूप निर्दिष्ट कथा पे देखा विशेष प्रकार प्रयोगर केतक दिग पे आम भाषा विशेष पद गुड़िक व्यवहार नुहे ध्यान दियो यदि विशेष को प्राणीवाचक सजीव अप्राणीवाचक कौन निर्जीव ये दुई व्यवहार कौन दुई व्यवहार गोटा हूँ वाचक है अप्राणी कौन कहे सजीव मान कौन जीवन अच्छे सजीव तार जीवन नहीं कौन निर्जीव तेणु आम एठू जाना मुख्यतः अप्राणीवाचक विशेष गुड़िक अप्राणीवाचक गुड़िक वस्तु भित्तिक जातिवाचक और गुणवाचक वाला गुण तो अप्राणीवाचक विशेष अप्राणीवाचक वस्तु गुणवाचक अप्राणीवाचक नहीं ये आम सिस्टम खोजला हम देख केते प्रकार विशेष रही गोटे हूँ देख ये वर्त्यवाचक विशेष्य इंद्रियग्राही विशेष्य अमूर्तवाचक विशेष्य मनोग्राही विशेष्य पुणी सब विशेष को आम गणनीय आउ अगणीय विषय भाग करते दुई भागे ध्यान दियो तेणु एत गुड़े जिनिस को आमको जानवा हेले बहुत जिन चिंता करें पे जो विशेष गुड़िक देखी स्पर्श कर हुए जो मत्य गुड़िक देखी इंद्र द्वारा बुझा गुड़ को कहवा इंद्रिय गाही जो विशेष गुड़िक इंद्रिय गाही नुहे कि देखी हुए ना कि छुई नहीं मूर्तवाचक विशेष है कहूँ तेणु सब विषय आम चिंता करवा कौन करवा कौन गणनीय अगण
ତେଣୁ ଯେଉଁଗୁଡ଼ିକ ଗଣା ଯାଇପାରିବ ସେଗୁଡ଼ିକ ଗଣନୀୟ। ବୁଝିଲେ? ତେଣୁ ଯେଉଁ ବିଶେଷ ଗୁଡ଼ିକ ଗଣା ଯାଇପାରିବ ନାହିଁ ତେଣୁ ବିଶେଷ ପଦ ଗୁଡ଼ିକୁ ଆମେ ଏକବଚନ ବହୁବଚନ ରୂପେ ବିଭକ୍ତ କରି ବ୍ୟବହାର କରୁ। ତେଣୁ ବିଶେଷ ପଦରେ ବିଭକ୍ତି ଯୋଗ ହେଲେ ତା ରୂପ ବଦଳେ। କାର ରୂପ ବଦଳିବ। ବୁଝିଲା? ତେଣୁ ସେଥିରେ କୁହାହେଲା ବିଶେଷ୍ୟ ହେଲା ପ୍ରାଣୀବାଚକ ଆଉ ହେଲା କ'ଣ ଅପ୍ରାଣୀ। ତେଣୁ ଆମେ ବୁଝିଥିଲେ ଅଗଣନୀୟ ବିଶେଷ୍ୟ ନିଆଁ ପାଣି କଥା ଆମେ କହୁଥିଲେ। ତେଣୁ ପିଲାମାନେ ଦେଖ ଏଠି ଆନନ୍ଦ ଭାବରେ ଆ ଟି ଟିଏ ମାନକ ଏଗୁଡ଼ାକ ଗୁଡ଼ିକ ଦେହ ପଦ ଆଉ ବିଭକ୍ତି କେତେ ପରେ ବସେ। ତିରିଟାଏ ଟୋକାଟାଏ ମହିଳାମାନେ ଶେଷରେ ବସେ। ସବୁ ପିଲା ପ୍ରତ୍ୟେକ ପିଲା ଅନେକ ପିଲା ଗଣନା ପଦ ସଂଖ୍ୟା ପରିମାଣ ହେଲେ ଏକବଚନ ବହୁବଚନ ହେଉ ବିଶେଷ ପଦ ପୂର୍ବ ଛାଡ଼ିଯାଏ। ଗଣନ ଶିଷ୍ୟ ଗଣନ ବିଶେଷ ପଦର ଏକବଚନ ବା ବହୁବଚନ ହେଉ ଏକା ସାଙ୍ଗରେ ପୂର୍ବରୁ ପରେ ଲେଖାଯାଏ ନାହିଁ। ଗଣକ ପଦ ପୂର୍ବ ଆଉ ପର ଯୋଗ ହେଲେ ପଦ ବ୍ୟବହାର ଯୋଗ। କାରଣ କେଉଁ ପ୍ରକାର ବିଶେଷ କରିବି ବିଶେଷ ରୂପର ବ୍ୟବହାର ଠିକ୍ ଠିକ୍ ଦେଖିଦେଲେ ଜାଣିପାରିବେ। ହେଲା? ଦେଖ ପିଲାମାନେ କ'ଣ ଦେଇଛି? ସବୁ ବାଳକ ପ୍ରତ୍ୟେକ ଲୋକ ସବୁ ବାଳକ ମାନେ ପ୍ରତ୍ୟେକ ଲୋକ ମାନେ ତାପରେ ଆସିଲା ବିଶେଷ ପଦ ଗୁଡ଼ିକୁ ତା କର୍ମ ସମ୍ବୋଧନ ଅର୍ଥରେ ବାକ୍ୟ ବ୍ୟବହାର କରାଯାଏ। ତେଣୁ ଇଏ ବଡ଼ ଯୁଦ୍ଧକାଳ ପ୍ରକ୍ରିୟା ଆମେ ସଦ ବୁଝିପାରିବା ନାହିଁ। ଏଠି ଡାଇଗ୍ରାମ ଆକାରରେ ଦେଇଛି ବ୍ଲାକ୍ ବୋର୍ଡ ସିଷ୍ଟମ ନାହିଁ। ପିଲାମାନେ ଦେଖ ଏଠି ପିଲାମାନେ ଶ୍ରୀମନ୍ଦିର ଦେଖିଲେ ପିଲାମାନେ ଏଠି କିଏ କର୍ତ୍ତା ପିଲାମାନେ ଏଠି ହେଲା କର୍ମ। ଦୁଇଟା କଥା ମୁଁ କହୁଛି ଯେ ଯେତେବେଳେ ବାକ୍ୟର ତିନିଟା ପାର୍ଟ ଥାଏ ଗୋଟେ ହେଉଛି କର୍ତ୍ତା କ୍ରିୟା ଆଉ କର୍ମ। ବାକ୍ୟର ମୂଳରେ ଯିଏ ରହିଲା ତାକୁ ଆମେ କହିବା କର୍ତ୍ତା। ଏବେ କର୍ତ୍ତା ପାଖରେ ସଦାବେଳେ ପାଇଁ କ୍ରିୟା ରହେ। ଏଇ କେହି କାହାକୁ ଛାଡ଼ି ବଞ୍ଚି ପାରନ୍ତି ନାହିଁ। ଧ୍ୟାନ ଦିଅ। ତେଣୁ ଯୋଉ ଏଇ ଯୋଉ ଚିହ୍ନଟା ଅଛି ଏଟା କୁହନ୍ତି ଏକ୍ସକ୍ଲାମେଟରୀ ଚିହ୍ନ। ଏସବୁ ସମ୍ବୋଧନ ଅର୍ଥରେ ବାଳକେ ମାନେ ମୋର ଭରସା ବାଳକେ ଭୟଙ୍କର ଓଜନ ହଉଛି। କର୍ତ୍ତା ଆମେ କହିବା ବାକ୍ୟ ତିନିଟା ଜିନିଷ ଗୋଟେ କର୍ତ୍ତା କ୍ରିୟା ଆଉ କର୍ମ। କର୍ତ୍ତା ଆଉ କ୍ରିୟାକୁ ଛାଡ଼ି ଯିଏ ରହିଲା ସିଏ ହେଲା କର୍ମ। ବାକ୍ୟର ମୂଳରେ ଯିଏ ରହିଲା ସିଏ ହେଲା କର୍ତ୍ତା। ଆଉ ବାକ୍ୟର କର୍ତ୍ତା କ୍ରିୟାକୁ ଛାଡ଼ି ଯିଏ ରହିଲା ସିଏ ହେଲା କ'ଣ? ସେ ହେଲା କର୍ମ। ହେଲା? ଦେନ୍ ଆସିଲା ଏ ଆମ ଭାଷାର କ୍ରିୟାବାଚକ ବିଶେଷ। କ୍ରିୟାବାଚକ ଟିକେ ପୂର୍ବ ଆମେ କହୁଥିଲେ ଖେଳେ ପଢ଼ା ଏ କ୍ରିୟାବାଚକ। କିନ୍ତୁ ଆମେ ସାଧାରଣତଃ ଏକ ପ୍ରକାର ବିଶେଷ ପଦ ବ୍ୟବହାର କରୁ ଯାହାର ଏକବଚନ ବହୁବଚନ ସମାନ। ବହୁବଚନ ବ୍ୟବହାର ହେଉଥିବା ବେଳେ ବିଶେଷ ପଦ ସମଷ୍ଟି ବାଚକ ଅର୍ଥ ଜାତି ଶ୍ରେଣୀ ଗୋଟା ଏ ଯେତେ ଶବ୍ଦ ହେଇଛି ଏଗୁଡ଼ି ସବୁ କହିଲେ ସବୁ କହିଲେ ଆମେ ଦୁଇ ପ୍ରକାର ଶବ୍ଦ ବିଶେଷ ପଦ ଭାବରେ ବ୍ୟବହାର କରୁ। ଏ ହେଲା ଏକ ପଦ ବିଶିଷ୍ଟ ବିଶେଷ ପଦ ଅନ୍ୟ ଦୁଇ ଶବ୍ଦ ବିଶିଷ୍ଟ ଯୋଡ଼ା ଯୁଗ୍ମ ବିଶିଷ୍ଟ ଶବ୍ଦ ଏକ ଶବ୍ଦ ବିଶିଷ୍ଟ ଭାଷା ଦୁଇ ସଂଯୋଜକ ଦୁଇଟି ଯୋଗ ବିଶେଷକୁ ଯୌଗ୍ୟ ବିଷୟ। ତେଣୁ ଏଥିରୁ ଆମେ ଜାଣିଲେ
तेणु एथुर आम जाना को हेले निम्नलिखित उदाहरण गुड़ी को पढ़ा कौन तो पिला देख लिखाए सरल विशेष्य शीत पड़ा पानी भल अच्छी देखा सरीला देखा सरीला एटा सब देख है बर्तमान देखा दुई प्रकार उदाहरण देखिले तो पानी देखा तो कार प्राणी गारा चोखा को भलसे अरे ये विशेष्य गोटे महत्वपूर्ण क्लास थिला ये विशेष्य सब इंग्लीश हूँ नाउन इट इज ए नेमिंग वर्ड तो आशा करी वीडियो को भल लगी धीरे धीरे बस पढ़ा मन स्थिर कर खाता कलम पाखे रखिक बारंबार कह खाता कलम पाखे रखा एत किए गोटे पचार देव आम से खाता सब नोटिंग कर क्लास सरला आशा करुचु द्वितीय पर्यायर लकडाउन पर थाए खाता को गोटी गोटी कर पिला माने कर ओम शांति ओम शांति शांति सर्वारिष्ट श्री भवतु कामना पाई तो